ୟୁଜର ଆଇଡିରେ ଲଗଇନ୍ କଲା ପରେ ଆମର ଇ ପ୍ରକାର ଗୁଟେ ଇଣ୍ଟରଫେସ୍ ଆସବା, ଯେନ୍ଟାକି ବଜେଟ୍ ଆଲୋକେଟେଡ୍ ଦେଇଛେ 14,500, ଫଣ୍ଡସ୍ ଆଲୋକେଟେଡ୍ ଦେଇଛେ 3000, ଏକ୍ସପେଣ୍ଡିଚର ଟିଲ୍ ଡେଟ୍ 0, ଆଉ ଏକ୍ସପେଣ୍ଡିଚର ଇନ୍ ପ୍ରୋଗ୍ରେସ ବି 0 ଅଛେ। ଯେହେତୁ ଆମେ କୌଣସି ଏକ୍ସପେଣ୍ଡିଚର ନି ବନାବାର୍ ତ ହେଥିଲାଗି 0 ଅଛେ। ତ ଆଜି ଆମେ ବନାମା କେନ୍ତା କରି ଏକ୍ସପେଣ୍ଡିଚର କରାଯାଏସି। ମାଇ ମଡ୍ୟୁଲରେ କ୍ଲିକ୍ କଲା ପରେ ଆପଣ ଭେଣ୍ଡର ମ୍ୟାନେଜମେଣ୍ଟ ତଲେ ଗୁଟେ ମ୍ୟାନେଜ ଫଣ୍ଡ ଡିସବର୍ସମେଣ୍ଟ ଅଛେ, ସେନ ଗୁଟେ ପ୍ଲସ୍ ଚିହ୍ନ ଅଛେ। ତ ପ୍ଲସ୍ ଚିହ୍ନକେ ଦେଖଲା ପରେ ହେନ ଫଣ୍ଡ ଡିସବର୍ସମେଣ୍ଟକେ କ୍ଲିକ୍ କର୍ମା। ତ କ୍ଲିକ୍ କଲା ପରେ ଇ ପ୍ରକାର ଗୁଟେ ଇଣ୍ଟରଫେସ୍ ଆସବା। ତ ଇ ପ୍ରକାର ଆସଲା ପରେ ଆମେ କାଣା କର୍ମା, ଫାଇନାନ୍ସିଆଲ ଇୟର 24-25, ନେଚର ଅଫ୍ ପେମେଣ୍ଟ ଯେନ୍ଟା ଅଛେ, ତ ସେଥିରେ ଆମେ କାଣା କର୍ମା, ଭେଣ୍ଡର କର୍ମା। ତ ଭେଣ୍ଡର କଲା ପରେ ଆମର ଟାଇପ୍ ଦେଇଛେ ଗୁଟେ ସାଲାରୀ ପେମେଣ୍ଟ ଆଉ ଗୁଟେ ଭେଣ୍ଡର ପେମେଣ୍ଟ। ତ ଭେଣ୍ଡର ପେମେଣ୍ଟ କର୍ମା। ତ ପେମେଣ୍ଟ ମୋଡ୍ ଦେଇଛେ ଭେଣ୍ଡର, ତାପରେ ଭେଣ୍ଡର ବାଇ ଦେଇଛେ କ୍ରିଏଟେଡ୍ ବାଇ ମି। ଯଦି ନିଜେ କ୍ରିଏଟ୍ କରିଥିବ ବୋଲେ ସେଟା ବାହାରବା, ଆଉ ଅଲ୍ କଲେ ସମସ୍ତଙ୍କର ବାହାରବା। ତ ଅଲ୍ କର୍ମା, ଯେହେତୁ ଯେକୌଣସି ଲୋକ୍ ବି ଆମ ନୂଆପଡ଼ାରେ କ୍ରିଏଟ୍ କରିଥିବା ବୋଲେ ଆମେ ଫଣ୍ଡ ଟ୍ରାନ୍ସଫର କରିପାରମା। ତ ସେଟାକେ ଅଲ୍‌ରେ କ୍ଲିକ୍ କଲା ପରେ ଭେଣ୍ଡର ସାଇଡ୍ ଗୁଟେ ସର୍ଚ୍ଚ ବଟନ୍‌ଟେ ଅଛେ ଛୋଟଟା, ତ ହେନ କ୍ଲିକ୍ କଲା ପରେ ଆମର କାଣା ହେବା, ଇ ପ୍ରକାର ଗୁଟେ ଆସବା। ତ ଆସଲା ପରେ ଆମେ ହେନ ଭେଣ୍ଡର ଟାଇପ୍ କମର୍ସିଆଲ କର୍ମା, ଆଉ ଷ୍ଟେଟ୍ କର୍ମା ଆମେ କାଣା, ଓଡ଼ିଶା। ତ ଓଡ଼ିଶା ଆମେ ସିଲେକ୍ଟ କଲା ପରେ ନେକ୍ସଟ ଅଛେ ଆମର ଡିଷ୍ଟ୍ରିକ୍ଟ। ତ ଡିଷ୍ଟ୍ରିକ୍ଟକେ ଆମେ କାଣା କର୍ମା, ଆମର ନୂଆପଡ଼ା କର୍ମା। ତ ଆମର ଡିଷ୍ଟ୍ରିକ୍ଟ ନୂଆପଡ଼ା କରି ସାରିଲା ପରେ ଆମେ କାଣା କର୍ମା, ଇନକ୍ଲୁଡ ଅଲରେଡି ପେଡ୍ ଭେଣ୍ଡର, ମାନେ ଯେ କି ବି ଭେଣ୍ଡର ପେଡ୍ କରିଥିବା, ତ ତାରଟା ଆମେ ଜଲ୍ଦି ପେଇ ପାର୍ମା। ତ ଆମେ ଆକାଉଣ୍ଟ ନମ୍ବର ଆମେ ଭେଣ୍ଡର ଆଣିଥିଲୁ, ତ ଆକାଉଣ୍ଟ ନମ୍ବର ଦେଇ ସାରିଲା ପରେ ଆମେ ସର୍ଚ୍ଚ କରିଦେଲା ପରେ କାଣା ହେବା, ଆମର୍ ଯାହାର୍ ନାଁ ସେ ଭେଣ୍ଡର ଯିଏ ଥିବା, ତାର୍ ନାଁ ପଲେଇ ଆସବା, ଯେନ୍ଟା କି ଆମେ ସାହୁ ମେଡିକାଲ ଷ୍ଟୋର କୁମନାକେ ଦେବାର୍ ଲାଗି ଚାହୁଁଛୁ। ତ ଏଥିରେ କ୍ଲିକ୍ କଲା, ଓକେ କରିଦେମା। ତ ଓକେ କଲା ପରେ ଆପଣ ଇନ ଆସବା, "Do you want to disburse fund for the selected vendor?" ନା ସିଲେକ୍ଟେଡ୍ ଭେଣ୍ଡରକେ ଫଣ୍ଡ ଡିସବର୍ସ କରବାର୍ ଲାଗି ଚାହୁଁଛ କେଁ? ତ ୟେସ୍ କର୍ମା। ତ ୟେସ୍‌ରେ କ୍ଲିକ୍ କଲା ପରେ ଆମର କାଣା ଆସବା, ପୁଣି ଇ ପ୍ରକାର ଗୁଟେ ଫେର୍ ଆସିଯିବା। ତ ଏନ୍ତା ଆସଲା ପରେ ଆମେ କାଣା କର୍ମା, ଦେଖୁନ୍, ଆକ୍ଟିଭିଟି ଦେଇଛେ। ତ ଆକ୍ଟିଭିଟି ଆମେ କାଣା କର୍ମା, ଆମେ କେନ୍ ଗ୍ରାଣ୍ଟରେ ଆମେ ଫଣ୍ଡ ଖର୍ଚ୍ଚା କରବାର୍ ଲାଗି ଯାଉଛୁ। ତ ଏଇ ଜାଗାରେ ଆମେ ଖୁଜମା, ଯେ ପ୍ଲସ୍ ଚିହ୍ନ ମାନେ ଅଛେ, ତ ପ୍ଲସ୍ ଚିହ୍ନ ମାନକେ ଆମେ କ୍ଲିକ୍ କରିଦେଲେ ବେଲେ ଆମେ ଯେନ୍ଥିରେ କରବାର୍ ଲାଗି ଚାହୁଁଛୁ, ସେଟା ଆସିଲେ ଆମେ ସେଥିରେ କ୍ଲିକ୍ କର୍ମା। ତ ଏବେ ଆସିଗଲା ଦେଖୁନ୍, Funds for Safety and Security Secondary। ତ ସେନ କ୍ଲିକ୍ କଲା ପରେ ଆମେ ସିମ୍ପଲି ଓକେ କରିଦେମା। ତ ଓକେ କଲା ପରେ ଦେଖୁନ୍, ଆଲୋକେଟେଡ୍ ବଜେଟ୍ 2000 ଟଙ୍କା, ଆର୍ disburse till date 0, disbursement progress 0, ଯେହେତୁ ଆମେ ନି କରବାର୍ ତେଲ୍। ତ ତାପରେ ଆମେ କାଣା ଲେଜରରେ ଫଣ୍ଡସ୍ ଫର୍ ସେଫ୍ଟି କରିଦେମା। ତାପରେ ଆମେ କାଣା କର୍ମା, ଅଫିସ ଅର୍ଡର ଲେଟର ଆଟାଚମେଣ୍ଟ। ତ ଆମେ ଯେନ୍ଥିର୍ ଲାଗି ଯେନ୍ ରେଜୁଲେସନ୍ କରିଥିସୁଁ, ତ ସେ ରେଜୁଲେସନ୍‌କେ ଆମେ କାଣା କର୍ମା, ଇନ ବ୍ରାଉଜ କରିକିରି ଆମେ ତାହାକେ ଇନ ଅପଲୋଡ କର୍ମା। ତ ଆମେ ବ୍ରାଉଜ କଲା, ଅପଲୋଡ କଲା ପରେ ଦେଖୁନ୍ ପଲେଇ ଆସିଲା SMC school safety. ତ ଏକ୍ସପେନ୍ସିଭ୍ ଟାଇପ୍‌ରେ ଆମେ ରେଭିନ୍ୟୁ କର୍ମା। ତାପରେ ରେଭିନ୍ୟୁ କଲା ପରେ ଆମେ କାଣା କର୍ମା ନା, ଆମର ଯେନ୍ ଡେଡିକେସନ୍ ଏଡ୍ ଅଛି, ତ ଏଡ୍‌କେ କ୍ଲିକ୍ କଲା ପରେ ଆମର କାଣା ହେବା, ଗ୍ରସ୍ ଆମାଉଣ୍ଟ ଆମେ କେତେ କରବାର୍ ଲାଗି ଚାହୁଁଛୁ, ତ ସେ ଜାଗାରେ ଆମେ କାଣା କର୍ମା, ସେ ଆମାଉଣ୍ଟଟା ବସେଇଦେମା। ତ ଆମାଉଣ୍ଟଟା ବସେଇ ସାରିଲା ପରେ ଆମେ କାଣା କର୍ମା, ତାହାକେ ଓକେ କର୍ମା। ତ ଓକେ କଲା ପରେ ଆପଣ ଦେଖୁନ୍, ଏ ପ୍ରକାର ଆସିଗଲା 2000 ଟଙ୍କା। ତ ନେରେସନରେ ଯେନ୍ଟା କିଛି ବି ଲେଖିଦେମା, ସ୍କୁଲ ସେଫ୍ଟି ଆମେ ଲେଖିଦେମା। ତ ଲେଖି ସାରିଲା ପରେ ଆମେ କାଣା କର୍ମା, ତାପରେ ଭ୍ୟାଲିଡେଟ୍ ଅଛେ, ତ ଭ୍ୟାଲିଡେଟ୍ କ୍ଲିକ୍ କର୍ମା। ଆଉ ମନେକର ଯଦି ଡିଲିଟ୍ କରବାର ଅଛେ ବୋଇଲେ ଏକ୍ସନରେ ଆମେ ଡିଲିଟ୍ ବି କରିପାରମା। ତ ଆମେ ତାକେ ଭ୍ୟାଲିଡେଟ୍ କରବାର ଅଛେ, ଭ୍ୟାଲିଡେଟ୍ କଲା ପରେ ଆମେ କାଣା କର୍ମା, ଏବେ ସବମିଟ୍ କରବାର ଆଗରୁ ଚାହେମା ବୋଇଲେ ଡିଲିଟ୍ ବି କରିପାରମା। ତ ଆମେ ଫାଇନାଲି ସବମିଟ୍ କର୍ମା। ତ do you want to disburse funds? Yes. ତାପରେ ଏବେ ଆସିଗଲା ଦେଖୁନ୍, "Request submitted successfully to checker." Funds approval ଲାଗି ଆମର ଯେନ୍ ଆପ୍ରୁଭର ଆଇଡିକେ ବର୍ତ୍ତମାନ ଆମେ ଖୁଲିକିରି ଫଣ୍ଡ ଆପ୍ରୁଭ।